མཁའ་མཉམ་འགྲོ་ལ་མཁྱེན་བརྩེ་རབ་དགོངས་ནས། གྲངས་མེད་གསུམ་དུ་ཚོགས་གཉིས་རབ་རྫོགས་ཤིང་། སྟོང་གསུམ་མི་མཇེད་ཞིང་གི་དཔལ་གྱུར་པ། འདྲེན་མཆོག་ཤཱཀྱའི་ཏོག་ལ་ཕྱག་འཚལ་ལོ། མདོར་ན་བདག་སོགས་སྐྱེ་བ་ཐམས་ཅད་དུ། གསུང་རབ་རྒྱ་མཚོའི་ཚོགས་ལ་བརྟེན་བྱས་ནས། འགྲོ་ལ་འདོད་དགུ་མ་ལུས་འབྱུང་བ་ཡི། ཡིད་བཞིན་ནོར་བུར་གྱུར་ཅིག་འཇམ་པའི་དབྱངས། ཨེ་ནེ་སོང་པ་སང་ན་ད་དེ་རིང་དེ་ནེ་མདང་ནང་ཙོགས་ལ་དེ་ནེ་ང་ཏང་ཤེར་ཕྱིན་གྱི་དེ་ནེ་སློབ་ཚན་པོ་དེ་ནེ་འགོ་འཛུགས་ཞུ་ན། ཨེ་ནེ་དེ་རིང་ང་ཏང་སློབ་ཚན་པོ་ཁེ་ཏེ་ན་དེ་ནེ་ཤོ་ལོ་ཀ་58པའོ་ཨེ་ནེ་ཨིན་ནོག། སོང་པ་སང་ན་ད་ཤོ་ལོ་ཀ་58དེ་ན་ཁེ་ཏེ་ན་དེ་ནེ་ཅི་གསུངས་ཏེ་འདུག་ཞུ་ན། ཨེ་ནེ་དེ་ལྟར་འདི་ཀུན་མི་རྟག་བདག་མེད་དེ། སྐྱབས་མེད་མགོན་མེད་གནས་མེད་དེ་ལ་ལྟོས། འཁོར་བ་ཆུ་ཤིང་སྙིང་པོ་མེད་པ་ལ། མི་མཆོག་ཁྱོད་ཀྱིས་ཐུགས་ནི་དབྱུང་བར་མཛོད་གསུངས་ཏེ་འདུག་ལེ། ཨེ་ནེ་སོང་པ་སང་ན་ད་འདི་དེ་ནེ་ག་ཅིའི་སྐོར་ལ་གསུངས་ཏེ་ནོག་ཞུ་ན། དེ་ནེ་མདང་ན་དེ་ནེ་ག་ཁེ་ཏེ་ན་ང་ཏང་ད་ཨེ་ནེ་ཚེ་མི་རྟག་པ་དེ་ནེ་ལུས་མི་རྟག་པ་ད་དེ་སྐོར་ཚང་མ་གསུངས་ཨིན་ཅིག་དང་ཡོངས་ཏེ་ནོག། སོང་པ་སང་ན་ད་ཚེ་དང་ལུས་ཚང་མ་མི་རྟག་པའམ་ཡང་མེད་ན་སྙིང་པོ་མེད་མཁན་པོ་ང་ཏང་ཤེས་ཏེ་མཁྱེན་ཏེ། ཨེ་ནེ་ད་མདོར་བསྡུ་ན་མིའི་མི་ཚེ་ཨེ་ནེ་རྟག་པ་དང་ཨེ་ནེ་ག་ཁེ་ཏེ་ན་མི་རྟག་པ་དང་དེ་ནེ་སྙིང་པོ་མེད་པ་ཨེ་ནེ་ཨིན་མཁན་པོ་སོང་པ་སང་ན། ཨེ་ནེ་ང་ཏང་ད་དོན་དག་ཅི་གསུངས་ཏེ་ནོག་ཟེར་ན་སྙིང་པོ་མེད་ཟེར་མཁན་པོ་ཅིག་ཨེ་ནེ་དེ་ལ་མ་ཆགས་ཟེར་ཏེ་ནོག། སོང་པ་སང་ན་འཁོར་བ་ལ་མ་ཆགས། ཨེ་ནེ་འཁོར་བ་ལ་ཨེ་ནེ་ངེས་འབྱུང་སྐྱེ་དགོས་ཏེ་ནོག་ཟེར་མཁན་ནི་སྐོར་ལ་གསུངས་ཏེ་ནོག་ཧ་ལེ། འོ་ན་ད་འཁོར་བ་ལ་མ་ཆགས་འཁོར་བ་ལ་ཨེ་ནེ་ངེས་འབྱུང་སྐྱེ་དགོས་ས་ནོག་ཟེར་མཁན་པོ་ཅིག་ད་ང་ཏང་དེ་ན་ཁེ་ཏེ་ན་གོ་རྒྱུ་ཨེ་ནེ་ཅི་ཡོད་དེ་ནོག་ཞུ་ན་ཧ་ལེ། དེ་ནེ་འཁོར་བ་ལ་མ་ཆགས་ཨེ་ནེ་འཁོར་བ་ལ་ཨེ་ནེ་ངེས་འབྱུང་སྐྱེ་དགོས་ས་ནོག་ཟེར་མཁན་པོ་ཅིག་དག་ས་ང་ཏང་འབྱོར་ཏེ་ཡོད་མཁན་ཧ་ལེ། དེ་ནེ་ད་ག་ཁེ་ཏེ་ན་ཕྱི་ནང་གི་དེ་ནེ་ག་ང་ཏང་ཕྱིའི་སྣོད་ཀྱི་འཇིག་རྟེན་ནི་ནང་འདྲ་ཨེ་ནེ་ནང་བཅུད་ཀྱི་འཇིག་རྟེན་ང་རང་ང་ཏང་དེ་ནེ་འགྲོ་བ་སེམས་ཅན་ནི་ནང་འདྲ་ཨེ་ནེ་འདི་ཚང་མ་ཨེ་ནེ་བརྟན་པོ་མེད་མཁན་ཨེ་ནེ་མི་རྟག་པའི་རང་བཞིན་ཅན་ཅིག་ཨིན་ནོག། སོང་པ་སང་ན་ད་དེ་ཚང་མ་ལ་ང་ཏང་སེམས་པ་ཆགས་ཏེ་ཨེ་ནེ་འདུག་ཉན་ཆ་ཞིག་མེད་ཀྱག། ཅི་ཟེར་ན་དེ་ཚང་མ་ནི་ཅང་བརྟན་གཞི་མེད་མཁན་ཅིག་ཨིན་ནོག། ག་ཁེ་ཏེ་ན་འཇིག་པའི་ཆོས་ཅན་ཅིག་ཨིན་ནོག། སོང་པ་སང་ན་ཨེ་ནེ་རྟག་པ་དང་བརྟན་གཞི་མེད་མཁན་པོ་བཞག་སྟེ་ཨེ་ནེ་ད་དེ་ཚང་མ་ཨེ་ནེ་རྟག་པ་བརྟན་གཞི་མེད་པར་མ་ཟད་ཧ་ལེ། ཨེ་ནེ་ག་ཨེ་ནེ་རང་གི་ཨེ་ནེ་ངོས་ནས་མ་གྲུབ་པའམ་རང་བཞིན་གྱིས་མ་གྲུབ་པ་ཡིན་པར་སོང་པ་སང་ན་ཨེ་ནེ་དེ་དག་བདག་མེད་པའང་རང་བཞིན་ཅན་ཅིག་ཨིན་ནོག་ཟེར་མཁན་པོ་ཅིག་ཧ་ལེ། དེ་ལྟར་འདི་ཀུན་མི་རྟག་བདག་མེད་དེ་གསུངས་ཏོ། འོ་ད་དེ་ལྟར་ཟེར་མཁན་པོ་ཅིག་མདང་ན་གསུངས་མཁན་ནང་ཙོགས་ལ་ག་རང་གི་ཚེ་མི་རྟག་པ་ཨེ་ནེ་གཟུགས་པོ་མི་རྟག་པ་ཨེ་ནེ་སྲོག་མི་རྟག་པ་དེ་ཨིན་མཁན་པོ་ཚང་མ་བཞག་སྟེ། ཨེ་ནེ་ཕྱི་ནང་གི་ཆོས་ཀུན་ཨེ་ནེ་ཚང་མ་སྣོད་ཀྱི་འཇིག་རྟེན་ནི་ནང་འདྲ་བཅུད་ཀྱི་འཇིག་རྟེན་ནང་མི་རྟག་པ་དང་བདག་མེད་པ་ཨིན་ནོག། ད་མི་རྟག་པ་ཨིན་ནོག་ཟེར་མཁན་པོ་ཅིག་བརྟན་གཞི་མེད་མཁན་བརྟན་པོ་མེད་མཁན། བདག་མེད་པ་ཨིན་ནོག་ཟེར་མཁན་པོ་ཅིག་ཨེ་ནེ་ག་རང་ངོས་ནས་གྲུབ་པའམ་རང་བཞིན་གྱིས་གྲུབ་པ་མེད་མཁན་ཚུགས་ཐུབ་ཏུ་གྲུབ་པ་མེད་མཁན་པོ་ལ་ང་ཏང་བདག་མེད་པ་ཟེར་ནོག། འོ་ད་ང་ཏང་དག་ས་མཐོང་ཡོད་ཀྱག་སྣང་ཡོད་ཀྱག་སྣང་ནང་བཞིན་ཅིག་མེད་མཁན། ང་ཏང་དག་ས་བདག་ཏུ་གྲུབ་པ་མཐོང་ཡོད་ཀྱག་བདེན་པར་གྲུབ་པ་མཐོང་ཡོད་ཀྱག་བདེན་པར་གྲུབ་པ་མེད་མཁན་ཅིག་བདག་ཏུ་གྲུབ་པ་མེད་མཁན་ཅིག་ཡིན་པ་སོང་པ་སང་ན་འོ་དེ་ནེ་བརྟན་གཞི་མེད་མཁན་འོ་དེ་ནེ་ག་བདག་ཏུ་གྲུབ་པ་མེད་མཁན་ཅིག་ཨིན་ནོག་གསུངས་ཏེ་སོང་ང་ལེ། སྐྱབས་མེད་མགོན་མེད་གནས་མེད་དེ་ལ་ལྟོས་གསུངས་ཏེ་འདུག་ག་ལེ། སོང་པ་སང་ན་ད་དེ་ཀ་ན་ཨེ་ནེ་ག་ང་ཏང་ཟེར་ནེ་གཞན་ཡང་ག་ང་ཏང་སུ་དང་སུ་ཞིག་ཡིན་ནའང་འགྲོ་བ་སེམས་ཅན་སུ་དང་སུ་དང་ཞིག་ཡིན་ན་ཡང་ཨེ་ནེ་ག་སྐྱབས་མེད་ཟེར་མཁན་པོ་ཅིག་སྐྱོབ་མཁན་མེད་མཁན། འོ་ད་བདེན་པ་དག་ས་ང་ཏང་ཨི་ཀ་དེ་ནེ་ག་འཁོར་བའི་ནང་གནས་ཏེ་ཡོད་ཕྱིན་ཆད་ལ་ཨེ་ནེ་འཁོར་བའི་སྡུག་བསྔལ་གྱི་མྱོང་དང་མྱོང་བཞིན་པ། འོ་དེ་ནེ་རང་གི་སྐྱེ་བ་སྔན་མ་ལ་ལས་མང་པོ་ཞིག་བསགས་ཏེ་འབྲས་བུ་ལས་ངན་པ་མང་པོ་ཞིག་བསགས་ཏེ་འབྲས་བུ་སྡུག་བསྔལ་སྣ་ཚོགས་པ་ཞིག་མྱོང་ཡོད་པ་སང་ན། ད་དེ་འཁོར་བའི་ནང་གནས་པའི་འགྲོ་བ་སེམས་ཅན་ཨེ་ནེ་སྐྱབས་མེད་པ་ཨེ་ནེ་སྐྱབས་མེད་པ་ཡིན་པ་སང་ན་ཅི་ནོག་སྐྱབས་མེད། ཧ་ལེ་སྐྱོབ་མཁན་མེད་པ་སང་ན་ཨེ་ནེ་སྐྱབས་མེད་ཞུས་ཏེ་ནོག། ད་ཕན་ཐོགས་མཁན་ནི་ཨེ་ནེ་མགོན་མེད་པས་ན་ང་ཏང་མགོན་མེད་ཟེར་ན་ང་ཏང་སྐྱབས་མེད་པ་དང་མགོན་མེད་པ་ཟེར་མཁན་པོ་ཅིག་སྐྱོབ་མཁན་མེད་པ་དང་ཨེ་ནེ་ག་ཕན་ཐོགས་མཁན་མེད་པ་སང་ན་ད་ཨིན་ན་ཨིན་ནོག་ལེ། ང་ཏང་ག་འཁོར་བའི་ནང་ཨེ་ནེ་རང་གི་ལས་ཀྱི་དེ་ནེ་འབྲས་བུ་མྱོང་ཙ་ན་ཨེ་ནེ་ད་དེ་གནས་སྐབས་ན་ང་ཏང་འཁོར་བའི་ནང་གནས་པའི་ཨེ་ནེ་འགྲོ་བ་སེམས་ཅན་གཞན་སུ་ཞིག་ཡང་ང་ཏང་སྐྱབས་ཉན་ན་མེད་ཀྱག། སོང་པ་སང་ན་ད་ང་ཏང་སྐྱབས་ནང་མགོན་པོ་སུ་ནོག་ཟེར་ན། འོ་དེ་ནེ་སྐྱབས་གནས་དཀོན་མཆོག་གསུམ་ཞུ་བ་མེད་ད་འོ་དེ་ནོག། སོང་པ་སང་ན་དེ་ལྷག་ཏུ་སོང་པ་སང་ན་འཁོར་བ་ཁོ་རའི་ནང་འོ་ད་ང་ཏང་བདེན་པ་ཉམས་ཐག་པ་སྡུག་བསྔལ་སྣ་ཚོགས་པ་ཞིག་མྱོང་འདུག་དགོས་པ་སང་ན་འོ་ད་དེ་ལ་ཟེར། དེ་སླད་དུ་འཁོར་བ་ཆུ་ཤིང་སྙིང་པོ་མེད་པ་ལ། འོ་བདེན་པ་དེ་ནི་འཁོར་བ་ཁེ་ཏེ་ན་བདེན་པ་ཨེ་ནི་ད་ཙམ་ཞིག་འདུག་ན་ཡང་དེ་ནི་འཁོར་བའི་ཕུན་ཚོགས་ག་ཟུག་ཞིག་ཡོད་ན་ཡང་སྙིང་པོ་མེད་པའི་རང་བཞིན་ཅན་ཨིན་ནོག་ཟེར་ཁན་པོ་ཅིག་དེ་དཔེ་ཁེ་ཏེ་ན་ཆུ་ཤིང་ང་དཔེ་བོར་ཏེ་ནོག། ཆུ་ཤིང་ཟེར་ཁན་པོ་ཅིག་ག་ཤིང་གི་སྡོང་པོ་ཞིག་ཨེ་ནི་ཚེར་མ་གཅིག་འབྲས་བུ་སྨིན་ཏེ་སྟིང་ན་སླར་ཡང་འབྲས་བུ་མི་སྨིན་ཅེས་སྐམ་ཤེས་ཨེ་ནི་གོར་ལ་ཆ་ཁན་ཅིག་རུལ་ཏེ་ཆ་ཁན་ཅིག་མ་གཏོགས། སླར་ཡང་ད་རུང་ཡང་འབྲས་བུ་སྨིན་ཏེ་ཡང་ཁོ་རང་ཤིང་དེ་ན་ཤིང་ངི་ཤིང་ཏོག་འབྲས་བུ་ཡོང་ཁན་ཅིག་ཡོད་ཀྱག་ཟེར་ན་མེད་པ་ནོག། འོ་སོང་པ་སང་ན་ད་ང་ཏང་དག་ས་འཁོར་བའང་དག་ས་ཕུན་སུམ་ཚོགས་པ་ཙམ་ཞིག་ཡོད་ན་ཡང་འོ་དེ་ནི་ཀ་ན་སྙིང་པོ་མེད་པའི་རང་བཞིན་ཅན་དེ་སྙིང་པོ་མེད་པའི་སྐོར་ལ་དེ་སྔན་ལ་ང་ཏང་ཞུས་ཏེ་ནོག། སོང་པ་སང་ན་སྙིང་པོ་མེད་པ་ལ། མི་མཆོག་ཁྱོད་ཀྱིས་ཟེར་ཁན་པོ་ཅིག་རྒྱལ་པོ་བདེ་སྤྱོད་བཟང་པོ་ལ་དངོས་སུ་གསུངས་པ་སང་ན་མིའི་ནང་ན་ད་ཁོང་རྒྱལ་པོ་ཨེ་ནི་ག་ཆོས་ཡོན་ཏན་ཡོད་ཁན་ཨེ་ནི་རྒྱུ་ནོར་ལོངས་སྤྱོད་དཔལ་འབྱོར་དབང་ཐང་ཕུན་སུམ་ཚོགས་པ་ཡོད་ཁན་སོང་པ་སང་ན་མིའི་མཆོག་ཏུ་གྱུར་པ་རྒྱལ་པོ་བདེ་སྤྱོད་བཟང་པོ་ཉེ་རང་ཟེར་ཏེ་ནོག། མི་མཆོག་ཁྱོད་ཀྱིས། ཐུགས་ནི་འབྱུང་བར་མཛོད་ཟེར་ཁན་པོ་ཅིག་ཉེ་རང་ཨེ་ནི་འཁོར་བའི་དག་ས་ང་ཏང་ཕྱི་སྣོད་ཀྱི་ཡིན་ནའང་འདྲ་ནང་བཅུད་ཀྱི་ཡིན་ནའང་འདྲ་དེ་ན་ཙོགས་ལ་ང་ཏང་འཁོར་བའི་ནང་དག་ས་གནས་ཏེ་ཡོད་ཁན་འགྲོ་བ་རིགས་དྲུག་གང་དུ་གནས་ཀྱང་ཨེ་ནི་སྲིད་རྩེ་ན་མནར་མེད་ཚུགས་པའི་འཁོར་བའི་གནས་དང་འཁོར་བ་ནང་གནས་པའི་ཨེ་ནི་འགྲོ་བ་སེམས་ཅན་གྱི་རྒྱུ་ནོར་ལོངས་སྤྱོད་ཨེ་ནི་དབང་ཐང་དཔལ་འབྱོར་ཕུན་སུམ་ཚོགས་པ་ག་ཟུག་ཞིག་ཡིན་ན་དེ་ཚང་མ་ནི་མི་རྟག་པའི་རང་བཞིན་སྙིང་པོ་མེད་པའི་རང་བཞིན་འཇིག་པའི་ཆོས་ཅན་བདེན་པར་མེད་པའི་རང་བཞིན་ཡིན་པ་སང་ན་དེ་ཚང་མ་ལ་སྙིང་པོ་མི་ནུག། ཉེ་རང་དེ་ཚང་མ་ལ་སེམས་པ་མ་ཆགས། ཉེ་རང་དེ་ཚང་མ་ལ་ཡིད་འབྱུང་མཛོད་ཟེར་ཁན་པོ་ཅིག་ངེས་འབྱུང་སྐྱེ་དགོས་ཏེ་ནོག་ཟེར་དང་། ངེས་འབྱུང་སྐྱེ་དགོས་ཏེ་ནོག་ཟེར་ཁན་པོ་ཅིག་ཨ་ལེ་ང་ཏང་དེ་ཡང་དང་དེ་ནི་ལམ་གཙོ་རྣམ་གསུམ་གྱི་ཨེ་ནི་སྐབས་སུ་ཨེ་ནི་གསུངས་ཏེ་ནོག་ལེ། དེ་ལྟར་ག་ཟེར་ཅི་ཅོ་ང་ཏང་ས་ལེ་ཨེ་ནི་འཁོར་བའི་ཕུན་ཚོགས་ལ་ཨེ་ནི་ངེས་འབྱུང་སྐྱེ་དགོས་ཏེ་ནོག། ངེས་འབྱུང་པོ་ཁེ་ཏེ་ན་ཨེ་ནི་ག་ཐེག་པ་ཆེན་པོའི་ལམ་ཚང་མའི་དེ་ནི་ག་རྒྱུ་ཡོད་ནང་མེད་ནང་ཨིན་ནོག་ཟེར་ཁན་པོ་ཅིག་ང་ཏང་ཨེ་ནི་འཁོར་བའི་ཕུན་ཚོགས་ལ་འོ་དེ་ནི་སྙིང་པོ་མེད་པ་ཤེས་ཏེ་ཧ་ལེ་དེ་ལྟར་བསྒོམས་པས་འཁོར་བའི་ཕུན་ཚོགས་ལ། ཡིད་སྨོན་སྐད་ཅིག་ཙམ་ཡང་མི་སྐྱེ་ཞིང་། ཉིན་མཚན་ཀུན་ཏུ་ཐར་པ་དོན་གཉེར་བློ། བྱུང་ན་དེ་ཚེ་ངེས་འབྱུང་སྐྱེས་པ་ལགས་ཟེར་ཏེ་དེ་ཡང་ང་ཏང་ངེས་འབྱུང་སྐྱེ་སྟངས་ཚད་པོ་ཁེ་ཏེ་ན་ཨེ་ནི་ལམ་གཙོ་རྣམ་གསུམ་མི་སྐབས་སུ་གསུངས་ཏེ་ད་ལེ། སོང་པ་སང་ན་དེ་ལྟར་བསྒོམས་པས་འཁོར་བའི་ཕུན་ཚོགས་ལ་ཟེར་ཁན་པོ་ཅིག་བདེན་པ་ཨེ་ནི་ང་ཏང་ཧ་ལེ་ཚེ་འདི་ཡིན་ནའང་འདྲ་ཚེ་རབས་ཕྱི་མ་རྣམས་སུ་ཡིན་ནའང་འདྲ་ཨེ་ནི་ང་ཏང་ཚེ་འདི་ནང་གི་དེ་ནི་ག་དངོས་པོ་དང་རྒྱུ་ནོར་ལོངས་སྤྱོད་ལ་ཆགས་ཞེན་མེད་པ། ཚེ་ཕྱི་མའི་ཨེ་ནི་ག་མངོན་མཐོ་ལྷ་མིའི་གོ་འཕང་སོགས་ལ་ཆགས་ཞེན་མེད་པར་ཨེ་ནི་ག་ཡང་ནས་ཡང་དུ་བསམ་བློ་བཏང་སྟེ། ཨེ་ནི་འཁོར་བའི་ནང་གི་ཨེ་ནི་ཅ་ལག་དངོས་པོ་རྒྱུ་ནོར་ལོངས་སྤྱོད་ཨེ་ནི་ད་སྣོད་བཅུད་ལ་སོགས་པ་ཅི་དང་ཅི་ཞིག་ཡིན་ན་ཡང་འོ་ཡང་ཡང་བསམ་བློ་བཏང་སྟེ་འཇིག་པའི་ཆོས་ཅན་སྙིང་པོ་མེད་པའི་རང་བཞིན་ཅན་དུ་ཡང་ཡང་བསམ་སྟེ་ཨེ་ནི་དེ་ཀུན་ལ་ང་ཏང་བསམ་བློ་ཡང་ཡང་བཏང་སྟེ་ན་ཨེ་ནི་ད་དེ་ཀ་ན་ང་ཏང་ཅི་སྐྱེ་ཉན་ནོག་ཟེར་ན་འཁོར་བ་ལ་ངེས་འབྱུང་མེད། འཁོར་བ་ལ་ངེས་འབྱུང་སྐྱེ་ཉན་ནོག། འཁོར་བ་ལ་ངེས་འབྱུང་ཟེར་ཁན་པོ་ཅིག་འཁོར་བ་ལ་སྙིང་པོ་མེད་ཁན། ཨེ་ནི་འཁོར་བ་ལ་ཆགས་རིན་དང་ཨེ་ནི་ང་ཏང་དེ་ལ་ཞེན་ཆགས་སྐྱོ་རིན་ཅིག་མེད་ཁན་པོ་ཧ་གོ་ཁན་པོ་ཅིག་ཨེ་ནི་བདེན་པ་ཨེ་ནི་ད་ང་ཏང་དེ་ནི་ག་འོ་དེ་བསམ་བློ་མ་འཁོར་ན་ང་ཏང་ཨེ་ནི་འཁོར་བ་ནང་ལ་ཐར་འདོད་སྐྱེ་ཡ་མེད་ཀྱག། འཁོར་བ་ནང་ལ་ཐར་འདོད་མ་སྐྱེ་ན་ཨེ་ནི་སངས་རྒྱས་སི་གོ་འཕང་ཐོབ་ཅེས་མེད་པ་སང་ན་ག་སངས་རྒྱས་སི་གོ་འཕང་ཡང་མེད་ན་ཐར་པའི་གོ་འཕང་ཐམས་ཅད་མཁྱེན་པའི་གོ་འཕང་ག་ཟུག་ཞིག་ཡིན་ན་ཡང་འོ་འཁོར་བ་ལ་ཞེན་ཆགས་ལྡོག་སྟེ་འཁོར་བ་ལ་སྙིང་པོ་མེད་ཁན་པོ་ཧ་གོ་སྟེ་འོ་དེ་ཡང་ཡང་བསམ་བློ་བཏང་ཁན་པོ་ཅིག་ཨེ་ནི་ག་ཁེ་ཏེ་ན་ཨེ་ནི་ང་ཏང་འཁོར་བ་ལ་ཐར་འདོད་ཀྱི་བློ་སྐྱེ་ཡ་ནོག། འཁོར་བ་ལ་ཐར་འདོད་ཀྱི་བློ་སྐྱེས་ཏེ་སྟིང་ན་འཁོར་བ་ལ་ཐར་ཅེས་སི་ཨེ་ནི་ང་ཏང་ཐབས་ལ་བརྩོན་ན་ནོག། ལམ་བཅོ་འ་ནོག། སོང་པ་སང་ན་དཔེར་ན་ང་ཏང་ག་ཨེ་ནི་ག་བཙོན་ཁང་ཅིག་ཡིན་ན་ང་ཏང་དེ་ཨེ་ནི་སྐྱིད་པོ་མེད་ཁན་པོ་མ་ཤེས་ན་དེ་བཙོན་ཁང་ནང་ང་ཏང་ཐར་འདོད་ཀྱི་བསམ་བློ་འཁོར་ར་མ་ནོག། བཙོན་ཁང་ནང་ཐར་འདོད་ཀྱི་བསམ་བློ་མ་འཁོར་ན་ཁོ་བཙོན་ཁང་ནང་ཐར་ཅེས་སི་ང་ཏང་ཐབས་ལ་བརྩོན་ན་མ་ནོག། འོ་དེ་བ་མི་ཡ་རོགས་བཙལ་ལ་མ་ནོག། སོང་པ་སང་ན་ང་ཏང་འཁོར་བ་ལ་སྙིང་པོ་མེད་པ་ཨེ་ནི་ཤེས་ཏེ་སྟིང་ན་འཁོར་བ་ལ་ངེས་འབྱུང་སྐྱེས་ཏེ་སྟིང་ན་ཨེ་ནི་འཁོར་བ་ལ་བྲལ་འདོད་དམ་འཁོར་བ་ལ་ཐར་འདོད་སྐྱེ་ཁན་པོ་ཅིག། འོ་འཁོར་བ་ལ་ཐར་བ་ལ་ཨ་ན་ཐབས་ལམ་ག་ཟུག་ཞིག་ག་བསྟེན་འདུག་ཟེར་ཁན་པོ་ཅིག། འཁོར་བ་ལ་ཐར་ན་འཁོར་བ་ལ་ཐར་པའི་དེ་ཐར་པ་ལ་ཁྲིད་ཁན་ནི་ཨེ་ནི་ང་ཏང་སྐྱབས་སུ་འདུག་མགོན་སུ་འདུག་ཟེར་ཁན་པོ་ཅིག། ཨེ་ནི་ད་སྐྱབས་གནས་དཀོན་མཆོག་གསུམ་ཟེར་ཁན་པོ་ཅིག། མདོར་བསྡུ་ན་ང་ཏང་རྒྱུད་ལ་སྐྱབས་འགྲོ་རྣམ་དག་ཅིག་ཡང་མེད་ན་སྐྱབས་འགྲོ་ཡང་དག་པ་ཅིག་སྐྱེ་བ་ལ་ཡང་འོ་ད་འཁོར་བ་ལ་སྙིང་པོ་མེད་ཁན་འཁོར་བ་ལ་ངེས་འབྱུང་ཨེ་ནི་འཁོར་བ་སྡུག་བསྔལ་གྱི་རང་བཞིན་ཅན་དུ་ཤེས་ཏེ་མ་གཏོགས་ཨེ་ནི་ང་ཏང་སྐྱབས་འགྲོ་ཡང་དག་ཅིག་སྐྱེ་ཡ་མེད་ཀྱག། སོང་པ་སང་ན་ད་དེ་ཀ་ན་ང་ཏང་ཚང་མ་ཨེ་ནི་ཅི་ཧ་གོ་དགོས་ཏེ་ནོག་ཟེར་ཁན་པོ་ཅིག། བདེན་པ་ཨེ་ནི་ག་དེ་ལྟར་འདི་ཀུན་མི་རྟག་བདག་མེད་དེ་ཟེར་ཁན་པོ་ཅིག། མདང་སྔན་ལ་དེ་ནི་ཚེ་མི་རྟག་ རྟག་པ་ལུས་མི་རྟག་པ་གསུང་མཁན་ནང་བཞིན་འཁོར་བ་སྣོད་བཅུད་ཀྱི་འཇིག་རྟེན་འདི་ཐམས་ཅད་མི་རྟག་པའི་རང་བཞིན་ཅན་བདག་མེད་པའི་རང་བཞིན་ཅན་ཡིན་པ་སང་ན། འོ་ད་སོང་པ་སང་ན་དེ་དག་ལ་ཆགས་རིན་དང་ཞེན་རིན་ཅིག་ཅང་མི་ནུག། སོང་པ་སང་ན་འཁོར་བའི་ནང་ན་ཕྱིན་ཆད་ལ་ནི་སྡུག་བསྔལ་འབའ་ཞིག་སྡུག་བསྔལ་དེ་ནི་སྣ་ཚོགས་པ་ཞིག་མྱོང་དགོས་ཤེས་མ་གཏོགས་དག་ས་ང་ཏང་འཁོར་བའི་ཕུན་ཚོགས་བདེ་སྐྱིད་ཕུན་སུམ་ཚོགས་པ་ག་ཟུག་ཞིག་མཐོང་ཡོད་ན་ག་ཟུག་ཞིག་དེ་ང་ཏང་ཚོར་ཡོད་ན་དོན་ནི་དོན་དངོས་པོའི་གནས་ཚུལ་ལ་སྡུག་བསྔལ་གྱི་རང་བཞིན་ཅན་ཡིན་ནོག། སོང་པ་སང་ན་དེ་ལ་ཆགས་རིན་དང་ཞེན་རིན་ཅིག་ཅང་མི་ནུག། སོང་པ་སང་ན་འཁོར་བ་ཆུ་ཤིང་ནང་བཞིན་སྙིང་པོ་མེད་མཁན་མཐོང་སྟེ་དེ་ལ་ཞེན་ཆགས་མ་བྱེད་ཡ་འཁོར་བ་ལ་ངེས་འབྱུང་སྐྱེ་ཡ་མཛད་ཟེར་ཏེ་ད་ང་ཏང་འོ་དེ་གསུངས་ཏེ་ནོག། སོང་པ་སང་ན་ད་ངེས་འབྱུང་ཟེར་མཁན་པོ་ཁེ་ཏེ་ང་ཏང་བདེན་པ་རང་ཁག་ཅན་ཆེད་ཀྱག། ད་དེ་ན་ཡང་འོ་ན་འཁོར་བའི་ཕུན་ཚོགས་ག་ཟུག་ཞིག་ཡིན་ན་ཡང་དེ་ནི་ག་སྡུག་བསྔལ་གྱི་རང་བཞིན་ཅན་ཡིན་ནོག་ཟེར་མཁན་པོ་ཅིག་དཔེར་ན་ང་ཏང་དག་ས་ན་དེ་ནི་ང་ཏང་སྟོད་རྒྱུད་ན་དེ་ནི་སྡུག་བསྔལ་བདེན་པ་གསུང་བའི་སྐབས་སུ་འགྱུར་བའི་སྡུག་བསྔལ་སྡུག་བསྔལ་གྱི་སྡུག་བསྔལ་ཁྱབ་པ་འདུ་བྱེད་ཀྱི་སྡུག་བསྔལ་ཟེར་འདུག་བ། འོ་ད་དེ་ན་འགྱུར་བའི་སྡུག་བསྔལ་ཟེར་མཁན་པོ་ཅིག་དཔེར་ན་དག་ས་ང་ཏང་ཨིན་ན་ཟུག་སྤྱིར་སྐྱེ་རྒ་ན་འཆིའི་སྡུག་བསྔལ་ཅིག་ཡོད་དེ་ནོག། དེ་ཀ་སྣན་མ་ཡང་མགོ་ཟུར་མོ་ཡོང་ཅེས་ག་གྲོད་པ་ཟུར་མོ་ཡོང་ཅེས་དེ་ན་ཙོགས་ལ་ང་ཏང་ད་མཁལ་མ་ཟུར་མོ་ཡོང་ཅེས་ད་ཟུར་མོ་མི་འདྲ་མི་འདྲ་ཡོང་ཡོད་པ་སང་ན་ང་ཏང་སྡུག་བསྔལ་གྱི་སྟེང་དུ་ཡང་སྡུག་བསྔལ་ཅིག་ཡོང་ཡོད་ཀྱག། ད་འགྱུར་བའི་སྡུག་བསྔལ་ཟེར་མཁན་པོ་ཅིག་ད་དག་ས་ང་ཏང་ཚང་མ་ཁེ་ཏེ་ན་འགྱུར་བའི་སྡུག་བསྔལ་པོ་ང་ཏང་བདེ་སྐྱིད་ལ་ཞེན་ཏེ་བདེ་སྐྱིད་ཡིན་པ་ངོས་འཛིན་བཅོས་ཏེ་དེ་བ་ཆགས་ཏེ་དེ་བ་ཞེན་ཏེ་ང་ཏང་ལས་ངན་པ་མང་པོ་ཞིག་བསགས་ཀྱག་ལེ། དཔེར་ན་དུས་རྒྱུན་ན་ཆགས་པའི་ངོས་ནས་ན་ང་ཏང་ཟས་ཡིད་དུ་འོང་བ་ལ་ལོངས་སྤྱོད་ཅེས་པོ་ཁེ་ཏེ་ན་ང་ཏང་མ་བདེ་སྐྱིད་ཅིག་ཚོར་ར་ནོག། ཟས་ཡིད་དུ་འོང་བ་ལ་ལོངས་སྤྱོད་པའི་ཚོར་བ་ཁེ་ཏེ་ན་ང་ཏང་མ་བདེ་སྐྱིད་བདེ་བ་ཡང་དག་པ་ཞིག་འཛིན་ན་ནོག། ད་དོན་དངོས་པོའི་གནས་ཚུལ་ལ་དེའང་སྡུག་བསྔལ་གྱི་རང་བཞིན་ཅན་ཡིན་ནོག་ཟེར་ཏེ་ནོག། ཅི་ཡ་ཟེར་ན་ཁོའི་ཀ་ན་ཡང་སྡུག་བསྔལ་སྣ་ཚོགས་པ་ཞིག་ཡོང་འདུག་ཨ་ཟེར་ཏེ་ནོག། དེ་ན་ཙོགས་ལ་ང་ཏང་ཁང་པ་ཕུན་སུམ་ཚོགས་པ་དང་ག་ས་ཀྱད་ཕུན་སུམ་ཚོགས་པ་ག་ཟུག་ཞིག་ཡོད་ན་ཡང་ཁོ་བདེན་པ་རང་བདེ་སྐྱིད་ཀྱི་རང་བཞིན་ཅན་ཅིག་བདེ་བའི་རང་བཞིན་ཅན་ཅིག་ཡིན་ན་ནམ་ཡང་བདེ་བའི་ནང་འདུག་དགོས་པ་དོ་བདེ་བའི་ནང་འདུག་བ་མེན་ནོག། ཞག་ཞིག་ན་ཁོའང་འགྱུར་ཏེ་ཡང་སྡུག་བསྔལ་གྱི་རང་བཞིན་ཅན་དུ་འགྱུར་འདུག་བ་ཟེར་མཁན་པོ་ཅིག་དེ་བོ་ཁེ་ཏེ་ན་ང་ཏང་ཅི་གསུངས་ཏེ་ནོག་ཟེར་ན། འོ་དག་ས་ང་ཏང་ངོས་འཛིན་བཅོ་མཁན་ནི་འཁོར་བའི་ནང་ཡོད་མཁན་ནི་བདེ་སྐྱིད་ཕུན་སུམ་ཚོགས་པ་ག་ཟུག་ཞིག་ཡིན་ནའང་དེ་ཚང་མ་ཡང་ཀུ་ལེ་ཀུ་ལེ་ཡ་འགྱུར་བའི་སྡུག་བསྔལ་གྱི་ངོ་བོར་འགྱུར་ཅེས་སི་རང་བཞིན་ཅན་ཅིག་ཡིན་པ་སང་ན་འོ་ད་དེ་ནི་དེ་སྡུག་བསྔལ་བདེན་པ་ཡིན་ནོག། སྡུག་བསྔལ་གྱི་རང་བཞིན་ཅན་ཡིན་ནོག་གསུངས་ཏེ་འདུག་བ་ལེ། འོ་སོང་པ་སང་ན་ད་ང་ཏང་འོ་དེ་ཚང་མ་སྡུག་བསྔལ་ཡིན་པ་ངོ་མ་འཕྲོད། སྡུག་བསྔལ་ཡིན་པ་མ་ཤེས་པ་སང་ན་འོ་དེ་བཞག་སྟེ་དེ་ནི་དེ་དག་ལ་ཞེན་དེ་དག་གི་དོན་དུ་ང་ཏང་དེ་ནི་ག་བསམ་བློ་ངན་པ་དང་ལས་ངན་པ་དང་སྡིག་པ་སྣ་ཚོགས་པ་ཅིག་བསགས་མཁན་ཅིག་ཡོད་པ་སང་ན་འོ་དེ་ཚང་མ་ཁེ་ཏེ་ན་ཅི་ནོག་ཟེར་ན་འོ་ད་བདེན་པ་འཁོར་བ་སྡུག་བསྔལ་གྱི་རང་བཞིན་འཁོར་བ་དེ་ནི་སྡུག་བསྔལ་གྱི་ངོ་བོ་ཡིན་ནོག་ཟེར་ཏེ་འོ་དེ་ཀ་ན་གསུངས་ཏེ་འདུག་བ་ལེ། སོང་པ་སང་ན་ད་ག་ཁེ་ཏེ་ན་དེ་རིང་ག་ཤོ་ལོ་ཀ་58པའི་ནང་ཁེ་ཏེ་ན་འོ་ད་ང་ཏང་མདོར་བསྡུས་མདོར་བསྡུས་ཤིག་བཅོས་ཏེ་ག་འཁོར་བའི་ཕུན་ཚོགས་ལ་མ་ཆགས་མ་ཞེན་པ་འཁོར་བའི་ཕུན་ཚོགས་ལོངས་སྤྱོད་དགོས་ས་མ་ནོག་བ་ཟེར་ན་མ་ནོག། འཁོར་བའི་ཕུན་ཚོགས་ལོངས་སྤྱོད་ན་ཡང་དེ་ལ་མ་ཆགས་པ་དང་མ་ཞེན་པའི་སྒོ་ན་འོ་མ་ཆགས་པ་དང་མ་ཞེན་པའི་སྒོ་ན་ལོངས་སྤྱོད་ན་ཉེས་པ་མེད་ཀྱག་ལེ། འོ་ད་ང་ཏང་ཆགས་པའི་སྒོ་ན་ལོངས་སྤྱོད་ན་དེ་ཆགས་པའོ་བཞག་སྟེ་འདོད་ཆགས་བཞག་སྟེ་དེ་ཀ་ན་ང་ཏང་ཁོང་ཁྲོ་ཡོང་ཡོད་ཀྱག། དེ་ཀ་ན་ང་ཏང་ཞེ་སྡང་ཡོང་ཡོད་ཀྱག། དེ་ཀ་ན་ང་ཏང་ང་རྒྱལ་ཡོང་ཡོད་ཀྱག། འོ་ཆགས་ཞེན་ནི་བཞག་སྟེ་སོང་པ་སང་ན་ང་ཏང་དག་ས་སྡིག་པའི་ལས་སྣ་ཚོགས་པ་ཞིག་བསགས་ཅེས་པོ་ཁེ་ཏེ་ན་ཉོན་མོངས་པ་དུག་གསུམ་གྱི་བཞག་སྟེ་ཡོངས་པ་སང་ན་དག་ས་ང་ཏང་ཅི་རྨོངས་པའི་དབང་གིས་ག་སྡུག་བསྔལ་རང་བཞིན་ཅན་གྱི་དངོས་པོ་རྣམས་སྡུག་བསྔལ་ཡིན་པ་ཧ་མ་གོ། སྡུག་བསྔལ་གྱི་རང་བཞིན་ཅན་རྣམས་སྡུག་བསྔལ་ཡིན་པ་ངོ་མ་འཕྲོད་ད་འདུག་སྟེ་ཡོད་པ་སང་ན་ད་དེ་ཀ་ན་ང་ཏང་བདེ་བ་བདེ་བར་འཛིན་ཏེ་དེ་ལ་བདེ་བར་ཆགས་ཏེ་བདེ་བ་ཡིན་པ་ངོས་འཛིན་བཅོས་ཏེ་ཆགས་པ་དང་ཞེན་པའི་སྒོ་ན་དེ་དག་བདེ་སྐྱིད་དུ་ངོས་འཛིན་ཞུས་ཏེ་དེ་ལ་ཆགས་པའི་དབང་གིས་ལས་སྣ་ཚོགས་པ་ཞིག་བསགས་ཡོད་པ་སང་ན་འོ་དེ་ཀ་ན་དེ་ནི་ག་ཁེ་ཏེ་ན་ད་བདེན་པའི་ང་ཏང་ཅི་གསུངས་ཏེ་ནོག་ཟེར་ན་འོ་ད་འཁོར་བའི་ཕུན་ཚོགས་ལ་མ་ཆགས་མ་ཞེན་པའི་སྒོ་ན་ལོངས་སྤྱོད། འོ་ལོངས་སྤྱོད་གལ་ཏེ་ཆགས་པ་དང་ཞེན་པའི་སྒོ་ན་ལོངས་སྤྱོད་ན་ནི་ཉེས་པ་སྣ་ཚོགས་པ་ཞིག་ཡིན་ནོག། སོང་པ་སང་ན་ད་དེ་ལ་འཁོར་བ་ལ་ངེས་འབྱུང་སྐྱེ་ཟེར་མཁན་པོ་ཅིག་དག་ས་ང་ཏང་ཡོད་མཁན་ནི་ཅ་ལག་དངོས་པོ་ཚང་མ་རོ་འཕངས་ཏེ་མི་ཡ་བཏང་བཟོ་གཏོང་ཟེར་ཏེ་མ་ནོག། འོ་ག་ཁེ་ཏེ་ན་རང་ཙམ་ཞིག་རྒྱུ་ནོར་ལོངས་སྤྱོད་ཙམ་ཞིག་ང་ཏང་ཕུན་སུམ་ཚོགས་པ་ང་ཏང་ག་ཁེ་ཏེ་ན་ཟ་རྒྱུ་འཐུང་རྒྱུ་ལ་སོགས་པ་ཕུན་སུམ་ཚོགས་པ་དགོས་ཏེ་ནོག། དེ་བོ་མ་ཆགས་མ་ཞེན་པའི་སྒོ་ན་ལོངས་སྤྱོད་ཅེས་དང་ཕུན་སུམ་ཚོགས་པ་འཚོལ་དགོས་ཏེ་ནོག་གསུངས་ཏེ་ནོག། ད་སོང་པ་སང་ན་ད་དེ་རིང་འདི་ཀ་དེ་ནི་ག་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་རྒྱལ་པོ་བདེ་སྤྱོད་བཟང་པོ་གཙོས་པའི་དེ་ནི་ང་ཏང་ཚང་མ་ལ་ག་འཁོར་བའི་ཕུན་ཚོགས་ལ་མ་ཆགས་པ་མ་ཞེན་པའི་སྒོ་ན་ལོངས་སྤྱོད་མདོར་བསྡུ་ན་འཁོར་བ་སྙིང་པོ་མེད་པའི་རང་བཞིན་ཅན་ཡིན་ནོག། འཁོར་བ་དེ་ནི་སྡུག་བསྔལ་གྱི་རང་བཞིན་ཅན་ཡིན་ནོག། འོ་འཁོར་བ་དེ་ནི་ག་ཁེ་ཏེ་ན་ང་ཏང་དེ་ལ་ཆགས་ཞེན་དང་དེ་ནི་ཞེན་འཛིན་བཅོ་ཅེས་སི་དེ་ནི་ཆོས་ཅན་ཅིག་གི་དེ་ནི་དངོས་པོ་ཞིག་མ་ནོག་ཟེར་ཏེ་གསུངས་ཏེ་ནོག། སོང་པ་སང་ན་ད་དེ་ཀ་དེ་རིང་ང་ཏང་མཚམས་བོར་ཡིན། དེ་ནི་ཚང་མ་ལ་ཐུགས་རྗེ་ཆེ།